မိုးလေဝသအခြေအနေမကောင်းတဲ့အတွက်လိုင်းလက္ခဏာပြုတ်ကြပါတယ်ဒီနေ့လူပေးတဲ့လူချင်းကတော့ကိုခင်ဆောင်မို့မတ်ရွှေမျိုးသားကြီးမောင်ကောင်းမြတ်ဇော်သားငယ်လေးဟိန်းသူရဇော်တို့ကနေပြီးတော့ဒီကနေ့တပြည့်ဝင်ကျေးရွာလေးရဲ့ရေမြုပ်တန်းမှာရှိတဲ့နွားမပြည်သူတွေကိုတရောင်းလျင်3,000ကျပ်နှုန်းနဲ့ထမင်းပဲတော့ကျက်စီပြန်နဲ့လာရောက်လူလန်းပေးတဲ့ကုသိုလ်ကောင်းမှုပဲဖြစ်ပါတယ်ကြာသန်ဟင်းကားတဲ့လူချင်းကတော့ဒါနာမည်တရကြာသန်ဟင်းကားတဲ့ပါကြာသန်ဟင်းကားတဲ့ကိုလည်းဒီရွာလေးမှာရွာပဲဆိုတော့ကျမတို့ကဒါမျိုးဝယ်တောက်ဖို့မလွယ်ဘူးဒါကြောင့်ကြာသန်ဟင်းကားလေးတွေလူရင်ဒီဘက်ကိုယူယူလာတာလူကြီးတွေလည်းကြိုက်လူငယ်တွေလည်းကြိုက်အဲ့တော့ကိုရွှေကိုခင်ဆောင်မတ်ရွှေမျိုးသားကြီးမောင်ကောင်းမြတ်ဇော်သားငယ်လေးဟိန်းသူရဇော်တို့ကနေပြီးတော့ဒီနေ့10သိန်းလူပဲပါတယ်အရင်တော့ဆိုရင်လာပြနေတိုင်းလာပြနေတိုင်း3သိန်းလူနေကြပါကားလေးစီဖို့က3သိန်းပဲကိုရင်လေးတွေအတွက်ချိုရီက3သိန်းလိုရာ3,500မနေ့ကလိုရာ3,500ဟိုကျမတို့တက်ကြီးဘိုးဘွားစေဝါဇီဝိတဒါနာလှူဒန်းပေးခဲ့ပါပြီအခု9သိန်းဟိုဒီရွာလေးမှာရှိတဲ့ရေဘဲတင်ပြည်သူတွေကိုထမင်းလှူပေးပါဆိုလို့ထမင်းလာရောက်လှူဒန်းပေးတာဖြစ်ပါတယ်ကျမတို့အဲဘုန်းကြီးဝါးတွေကြလာပြီရော့လာဦးတို့တုတ်တုတ်လေးလာပေးနော်လာဦးလာတုတ်တုတ်လေးလာပေးနော်ကျမတို့ကိုခင်ဆောင်တော့ကျန်တဲ့ကတည်းကရာရာတော့ဘယ်လိုလုပ်ရမလဲဒီခြေလူကဒီတော့ကျော်ကျော်ဒီပါသေးတော့လေလာလေကလုံးကြီးကြည့်ကြပါဦးကောင်းကျိုးလူရာဌာနနည်းနည်းဒီတော့ဒီပါဦးတော့ဒီလာကဲဆိုတိုးတက်ပါသေးတာကြီးကာကြီးဒမောကြီးတွေကုမ္ပဏီတွေထက်ထပ်ပြီးတော့ဒီပုံပုံဒီပုံပုံမြတ်ကြီးပေါ့ကဲပြည့်တယ်ဒီပါသေးဒီမှာကျမတို့ကပဲတွေကတော့အိမ်သားတွေပါစားကြအောင်ပေးပါတယ်ပဲရရတော့မှအိမ်သားတွေကထည့်စားလို့ရအောင်ဟုတ်ဟိုကကြာတယ်ပြတ်ဦးလာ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 ဟိုကကြာတယ်ပြောက်ပါမယ်ဖြောင်းနှလုံးသားလေးမောင်စမ်းမင်းမင်္ဂလာပါအာကျွန်တော်တို့စတားစီပြန်ချက်နဲ့ပဲတုပ်ရဲ့ကြာစံချက်လေးရပါသမီးမုံငါပဲဖြစ်တော့တော့တော့ရမရှိတော့မငိတဲ့တော့ပြစ်ပါတယ်ဝင်ချမအောင်သူတို့လက်ထဲရဟာလေးကိုပြီးသေးပါဘူးလေလားဘယ်လိုခေးတွေဆိုချင်းမပြေဘူးပြေဝိုင်းတယ်啊弟弟也回来了。啊弟弟也回来了。啊弟弟也回来了。တိဖြူပင်ကြေးပါပါလူလာပါခင်ဗျာ။မဲကြီးကျေးဇူးများကြီးတင်ပါတယ်။မင်္ဂလာပါ။မဘယ်နေရာမှာလူလာလဲ။နောက်ဒီနေ့ရေဘေးသင်ပြည်သူတွေလာလူပေးတာပါ။တိဖြူပင်ကြေးရောမှာဖြစ်ပါရဲ့။ဒီဘက်တာဝင်းနဲ့ရေမြုပ်တဲ့နေရာမှာလာရောက်လူတန်းပေးတာပါ။အလူရှင်ရတော့မင်္ဂလာပါ။ကိုခင်တော်မိုးမတ်ရွှေမျိုးသားကြီးမောင်ကောင်းမြတ်သောသားငယ်လေးဟိန်းသူရသောမိသားစုမှလူတန်းပေးထားတာပါ။ကျာသန်ဟင်းကကျာသန်ဟင်းကမကူးနေရတယ်ဧသမင်းလေးကိုခဲနေတယ်ဟဲ့မချေလာဘူးဟဲ့ကျွန်တော်တို့မချေလာဘူးဧသမင်းလေးကြားရထိုးပေါ်ရတယ်နော်ကျွန်တော်တို့ကြာသန်ဟင်းကလူချင်းရတော့28/9/2024တွင်ကြားရောက်ဒီဥတင်မျိုးအောင်မွေးနေ့အလူဖြစ်ဥတင်မျိုးအောင်ဒေါ်နန္ဒာအောင်သမီးမလင်းယူပါမျိုးသားမောင်တုဒ္ဓအောင်မိသားစုမှကြာသန်ဟင်းကားတဲ့ဟုတ် USA မှာကြာသန်ဟင်းကားတဲ့လူရမ်းပေးတာပါခင်ဗျာတကယ်ဆိုတာဖွာပြီးသားပြင်အောင်မနော်ခလေးတွေအပြော့ဒေပြားကြီးရဲ့ရှည်ရံကောင်ကိုဓာန်ဦးလေးနဲ့လှုပ်ပေးလိုက်တယ်နော်ကျွန်တော်တို့ဒီမှာထမင်းစတုစီတာလူတဲ့လူရှင်ကတော့ကိုခင်တော်မိုးမတ်ရွှေမျိုးသားကြီးမောင်ကောင်းမြတ်တော်သားငယ်လေးဟိန်းသူရတော်မိသားစုမှလူတန်းပေးထားတာဖြစ်ပါတယ်ခင်ဗျာကျွန်တော်ဒီမှာကြာသင်ကြတဲ့တည်းလေးထည့်လာပါဗျာကြာသင်ကြတဲ့တည်းလှူတဲ့လူရှင်ကတော့28/9/2024တွင်ကြာရောက်သည့်ဥတင်မျိုးအောင်မွေးနေ့လူဖြစ်ဥတင်မျိုးအောင်ဒေါ်နန္ဒာအောင်တမိမလင်းယူပါမျိုးသားမောင်သူတအောင်မိသားစု USA မှကြာသင်ကြတဲ့တည်းလှူဒန်းပေးထားပါတယ်ခင်ဗျာဟုတ်ပါဘူးညနေတက်တိုင်းလှူပေးရမယ်လူရှင်တွေသားနောက်နေရာလေးတွေမှာလူဒန်းပေးရမယ့်အလူရှင်နဲ့တော့28/9/2024တွင်ကြာရောက်သည့်တမီလေးစတီလာဝန်ဤမွေးနေ့လူဖြစ်ဖေဖေဦးမြင့်စိုးမမေဒေါ်ရင်တို့မိသားစုမှရေဘေးသင့်ပြည်သူများအတွက်ဆန်နဲ့စီလူဒန်းပေးထားပါတယ်ခင်ဗျာ10
ซาเดนโบลูนามิดาบาเรดาจีเซนโยไลดาเงยตุยาแทมิดาดูคิดาไทยนางามาเยเบเดนจิตุมยาด้วยทำไมเลือยานาตั้งเจ้าเกลงดูอุตาวงยาจีจูเยตมีจีโกตามเองเอาแม่มูดาหมองโซเฮียเอาตมีแม่ยูวาตั้งเองมองเยแทเอามิดาดูมาเยเบเดนจิตุมยาด้วยงาตั้งเจ้าโกจโจแต่โมบิมิโอเนี่ยมียองนึกอาสัมปยา เจียวอันนั้นเนี่ยตามดีใจอยู่มาเยบเต็มจิตุมยาด้วยลุยาดงเจ้างาดงเจ้าอู่องจีดมยาอีตามีมาเด็ดเดียวเวียงมีดาดูทวีมีมาเยบด้วยลุยาดงยังงาดงเจ้าไทยนั่งงานมหาชัยมิววิคุคันยักษ์ปารมีมีดาปรายดาเดนเนวิคุคันมีดาดูมาสัตตเดินเจ้า กูดันทายอ๋อแม่ตานามีดาดูเดียร์ยามมิวเน่เสรีเจียวมาตัดเองเจ้ามีเงินจีดอกเข็มยี่ตมีดาวดาเข็มยี่เจ้าคิดได้เอาเสียมาตัดเองเจ้ากูเบี้ยวมาจูไลมูมีดาดูไทยนางงามงาดองเจ้าดูงา หาตอนจะดูพี่บาร์เรคเนี่ยจะเอาด่าที่พี่เป็นยืมเยอะเด้แต่เว้นไปมาหลายอย่างลูกน้ำไปได้บาปยาที่มาทำให้สุดดีได้ลูกเด้ลูกเชียร์ดอกกุ้งเห็นสมุนไม่ช่วยมู ตาจีมองก้อมเนี่ยตัวตั้งไงลีเห็นดูอะตัวมีตาดูมาลูดันไปทำอะไรขมยาคือนั่นรู้จ้าจันจ้าเดเรลีมาสั่งเลยลูดันไปบาร์เดจ้าจันจ้าลูดันลูเชียร์ดอกเสียสิ่งกูแล้วนั่นเท่านั้นเสียลูดันจ้าอยู่ดีอุดมีว่ามวยเนี่ยลูพี่อุดมีว่าโดนนั่นเอาตั้มีมันเลี้ยงอยู่บ้านอยู่ตามมองดูตามมีตาดูอยู่ว่าจีมาจ้าจันจ้าเดเรลีมาสั่งเลยลูดันไปทำอะไรขมยา เอาเดี๋ยวมาทำเองเลยเนี่ยยี่ตาคลีซ่าของฉันเลยลูกน้ำบิดาบ้าขมยาเนาะดีเนี่ยอ่ะ เนาะดูดีเนี่ยเนาะมีกาตาเป้าดูยืมเงินเนี่ยลีมาหลายอย่างลูกน้ำไปได้บ้างขมยาที่พี่เวียนจีว่าลีมาพี่บาร์เลยทำไมดูเรื่องลูกเชียร์เนาะก็เห็นสมุไม่ช่วยมูตาจีมองก้อมเนี่ยตัวนั่งเลือดเห็นตัวยาตัวมีตาดูมาลูกน้ำไปได้บ้างขมยาจ้าจันเจ้าลูกเชียร์เนาะเจ้าหนูเสียสิ่งกุหลาบนั่นเท่านั้นเสียลูกเดินใจเอาดีอุติมีว่ามวยเนี่ยลูกเชียร์อุติมีว่าโดนนั่นเอาตั้มีมาเลี้ยงอยู่บ้านอยู่ตามองดูตามมีตาดูอยู่ว่าจีมาจ้าจันเจ
ไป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 
ดีมากหมดวันนี้อ่ะว่ะแล้วมันซ้ายนี่เลยฟ้าล่ะล่ะเออตู้บ่าวประสานนี่วายอยู่จ้าเลยว้าวๆแล้วบังชื่อนั่นล่ะคุณน่ะหูมาเปียงเมียว่าล่ะงาปรมัยยิได้ฮะหูวะบ่ได้ปรมัยยิอ่าอะดาปรมัยยิอ่าดาจองเปียวไปจ้องไปยกไล่กันปรมัยยิเด้อ ไล่ไก่ไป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 
ลูกชิ้นเลยใส่ชั้นตาจริงกูยังไม่ได้เจอมาสิที่จะมาก็ได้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 ได
ကျွန်တော်ဓမင်းစုတိတာလူတဲ့လူရှင်ကတော့ကိုခင်းသောမိုးမတ်ရွှေမိုးဒါကြီးမောင်ကောင်းမြတ်တော့ဒါငယ်လေးဟိန်းသူရတော်မိသားစုမှာတပြုပြင်ကြွရလေမှာဓမင်းစုတိတာလူတဲ့လူရှင်ကတော့ ကျွန်တော်ကြာသန်ကြတယ်လေဆက်လက်လူတန်းပြပါတယ်ခင်ဗျာကျွန်တော်ကြာသန်ကြလူရှင်ကတော့ဆက်ရှိရကုလ2024တင်ကြာရောက်ပြီးဥတင်မျိုးအောင်ဝင်းနေလူပြေ ဦးတင်မျိုးအောင်ဒေါ်နန္ဒအောင်သမိမလင်းယူပါမျိုးသားမောင်သူတအောင်မိသားစု USA ကျွန်မတို့ကလည်းမကြောက်ဘူး။ဟိုရဲရွာတော့မအောင်တော့ကျွန်မတို့ကတော့ဆက်ဆော်ဟေးမင်္ဂလာပါ။ကျွန်တော်ကလူတွေနေရာတော့တစ်ဖြစ်မိကြည့်ပါဖြစ်ပါတယ်။တိုင်းကတော့နောက်နှစ်ရာထပ်လို့မှာ။နောက်အလူရှင်လေးလက်ဆက်လာတော့ဓမ္မလူတွေတွေမြည့်တော်တော့ပြည့်ပြည့်အောင်ပြော။ကူရကူရ။ဟောပြီးမလား။ ကျွန်တော်ဘာကြီးဝဘာကြီးဝမုန်းကွာဟုတ်ကောမင်းကြောက်ကြောက်ရအောင်ရလာနော်ဓမင်းစတုတရားလူတဲ့လူရှင်ကတော့ကိုခင်တော်မိုးမတ်ရွှေမိုးဒါကြီးမောင်ကောင်းမြတ်တော်ဒါငယ်လူဟိန်းသူရတော်မိသားစုမှာကျွန်တော်ဓမင်းစတုတရားလူတန်းပေးတာဖြစ်ပါတယ်ဗျာကျွန်တော်ကြာသန်ဒဲလက်ဆက်လက်လူတန်းပေးပါတယ်ဗျာကြာသန်လူတဲ့ကြာသန်ကျက်လူတဲ့လူရှင်ကတော့ ဆက်ရှိကုလ2024တင်ကြာရောက်ပြီးဥတင်မျိုးအောင်မွေးနေ့လူပြေဥတင်မျိုးအောင်ဒေါ်နန္ဒအောင်သမိမလင်းယူပါမျိုးသားမောင်သူတအောင်မိသားစု USA မှာကြာသန်ကြတဲ့တဲ့ဒီမှာဆက်လက်လူတန်းမှာထားပါတယ်ခင်ဗျာကျွန်တော်ကြာသန်ကြဆက်လက်လူတန်းအချင်းဟာဒီမှာအရေးတောက်ကလေးလက်စောင်းအောင်လူတန်းပေးကြပါခင်ဗျာ ကမင်းအမွေရညနာဟာရက်ရက်ကောင်းတယ်မင်းကအခုမှပေါင်းရဲယူလာတာမင်းဘုံလေးအဲဒီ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 ဘု
ดามเนี่ยสมานุอู้มุนนุนุเนี่ยใจเด็ดอยู่ในจิตใจด้วยยังก้าวเนี่ยนี่สุดที่ได้ลูกเลี้ยงลูกเชียร์รอโกเข่งก็มูไม่ช่วยมูตาจีมองก้าวเนี่ยตัวด่างเอลี่เฮงดูอาตัวมีตาดูมาลูกดามไปได้รับพี่ปาร์เด็กเนี่ยจ้าดันเจ้าลูกเชียร์รอเสียสิ่งกุลาหน้าเราหน้าเตลีเดินใจเอาดีอุดมอยู่อ่อมวยเนี่ยลูกพี่อุดมอยู่อ่อมโดนนั่นเราตมีมาเลี้ยงอยู่บ้านอยู่ตามองดูตามมีตาดูอยู่อะไรมาลูกดามไปได้รับพี่ Nacho Menglava, warm you, Menglava. Umu Menglava. โอเคบ้านโอเคบ้านโอเคบ้านสินาบ้านเนี่ยเทวีบ้านอาจจะโน้ตว่าสินาบ้านอะไรเปล่า กงลุงเนาะจันนรุสาดีจินลุไล่ลูกดันไปแทบบ้าขมยาจันนรุอาศิษย์นาบีเนี่ยกงลุงลูกดันไปแบบขมยาอาศิษย์นาบ้าบาร์เองศิษย์นาบ้าบาร์เนี่ยเป็นจันนรุเทพีดาบ้าขมยาเดี๋ยวมาลูกจินลุจันนรุกับยาเราไม่ไปบ้าขมยาอากงลุงว่าลูกดันไปบาร์เองกูตั้งสู้เอาไว้อะไรอะไรไม่รู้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 อะไ
ဒီနေ့လူပေးတဲ့လူရှင်ကတော့ကိုခင်ကျွန်တော်တို့စေတနာပါကြီးလို့ကျွန်တော်တို့ဒုက္ခတွေခံပြီးတော့အပင်မန်းတွေခံပြီးတော့ကျွန်တော်ကိုယ်တိုင်ချက်ပြုတ်ပြီးဒီမှာလာရောက်လူတန်းပေးတာပါခင်ဗျာ ไม่รู้อ่ะไม่รู้ตันนี่ตันเลยจ้ะโพตันซูอ๋อเจตุติมาเลยเนาะกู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 เจตุติมาเลยเนา
ကိုကြီးနေရာတိုင်းမှာเนาะကိုကျွန်တော်တို့လိုက်ကလေးတွေကိုအမြဲတမ်းလဲကြည့်ပေးပါကိုကြီးတို့လူတွေလူပဲစေတနာဘဘာနဲ့လူတွေပါတယ်ဆိုကိုကြီး
ใช่ไหมล่ะใช่ไหมล่ะเลยล่ะปูแล้วมาปูแล้วเล็ดเดียวเราพอเท่าเดียวเนี่ยเฮ้ยเฮ้ยไรไรไม่ใช่แล้วกูเบียร์ได้สักกาลีอ่ะเว้ยแฟนตัวลูกพี่ตัวบ้านเนาะกูจะน้องไปกาลีเต้าไม่มาเลยขมยาเดี๋ยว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 เดี๋ย
လို့ပါခင်ဗျာ